हाय गाइस, जो मैंने पार्ट 1 वीडियो देखी ना हम डिस्क्रिप्शन बॉक्स में लिंक अच्छे डांस तो जल्दी देखो आ मजा नहीं तो 3 मास तले जेल जाई तो केमिति कटिला कटिला गया गला खाली गंजेई धुआ होता काहे से डरा अब मास कहला हां छाड़ डरा तो आजकल हम समझता हूं चलो चलो चोरीटा करिया पैसा पत्र नाही रे चलो रे यही पके चल की हल्दी झपट अबे मत टेको भी अरे टेको टेको सरदार टेकुची अरे मत टेको भी गांडियाडो टेको भी ओहो तमे मत मारिया को बैठो गोटे टेका फोबाड़ी देखिया खाली सिक्योरिटी लेजर सिस्टम दियो नहीं नहीं चलो सी मन रखो हम जी गई चला जा चोरी होई छी चोरी आगे रो टिके रो Oh no! ये उठिरो तू जाने ना तू चोरी मोरो मालिक शोईछंती जाउची घर आड़े बुलिकी आसे मालिक चलो मालिक चोरी कर दबो हम की धरी पारी आउ करबिनी आउ सरियला हे रखरे तोरी चोरी करिया तोते चोरी करिया सेनी फला पळे चोरी छा आइना बाडी खंडा आनु तम सत सो भारियो ए एठो पडे मारे ओ जुगुरु रे आउ कहबिनी मो काले को चोरी करियो अरे बाप रे
ମାରୁଛୁ ତୁ ତାକୁ ମାରୁନୁ ସରି ମାଲିକ ମୋର ଭୁଲ ହେଇଗଲା ତୁ କଣ ପାଇଁ ମୋ ଘରେ ବସି ଚୋରି କରୁଥିଲୁ ଛାଡି ଦେ ସି ସବୁ ପ୍ଲାନ୍ କରିଛି ତାକୁ ପଚାରୁ ମତେ କାଇଁ ପଚାରୁଛୁ ରେ ତୁ ତ ଆମରି ଏରିଆ ପିଲା ତୁ ଶଳା ମୋ ଘରେ କାଇଁ ପଇଥିଲୁ କହ ଆରେ କଣ କହିବି ମୁଁ ବା ଗୋଟେ କ୍ରୋମ ବ୍ରାଉଜରରୁ ଦେଖିଛି ତୋର କୋଉ କ୍ରୋମ ବ୍ରାଉଜର ଆରେ ଡାଇମଣ୍ଡ ଚଢି କୁଆଡେ ତମର ଅଛି କୋଉ କ୍ରୋମ ବ୍ରାଉଜର ତୁ ଦେଖିଲୁ ନେଟ୍ କୋଉ ନେଟ ତତେ ମାରିଛି ଯୋଉ ନେଟ୍ ସେଇ ନେଟ୍ ହଉ କୋଉ ଡାଇମଣ୍ଡ ଚଢିବା ସେ ଯାହାକୁ ଧରିକି ପଢାପଢି ହଉଥିଲା ମୁଁ ଫେମସ୍ ହେବି ବୋଲିକିରି ଗୁଗଲରେ ପକେଇଥିଲି ମୋର ଡାଇମଣ୍ଡ ଚଢି ଅଛି ଆଉ ତମେ କଣ ମୋ ଘରେ ପଶି ମୋ ସେଇଟା 60 ଟଙ୍କାରେ କିଣିଥିଲି ଆମର ଯୋଉ କପିଳା ଦୋକାନୀ କଣ ତାକୁ ଧରିକି ମତେ କହୁଛୁ ଡାଇମଣ୍ଡ ଚଢିବ ଆଉ କଣ ଏତେ ମୋ ପିଧା ଚଢି ଓ नो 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 ମୁଁ ଜାଣି ହଉ ଛାଡ ଯେତିକି ଭୁଲ କଲ ଆଉ ରଘୁଆ ବାରିକ ଘରେ ପଶିକି ଚୋରି କରିବାକୁ ଚେଷ୍ଟା କରିବ ନାହିଁ ହେଲା ସେ ମୋ ମାଲିକ ଆଉ ଦିନେ ହବନି ତାକୁ ଆଡେ ଗଲେ ବାଡେଇ ସିଧା କରିଦେବି एकदम ଏଇଥରକ ତମକୁ ଛାଡିଲି ଦ୍ୱିତୀୟ ଥର ଭୁଲ କରିବ ନାହିଁ ଆଉ ଜମା କରିବିନି ବିଦ୍ୟାରଣ ହଉ ପିଟାରେ ଆକୁ କେ ମାଲିକ ଓହୋ କଣଟେ କୁହ କହିଆ ହଉ କହିଆ ଯଦି ଏଇ ଭିଡିଓଟି ଆପଣମାନଙ୍କୁ ଭଲ ଲାଗୁଛି ବା ଭଲ ପାଇବା ଦବ ଆମକୁ ତାହେଲେ ଆମେ ପାର୍ଟ 2 ପାଇଁ ଚେଷ୍ଟା କରିବୁ ଏତିକି କହୁଛି ଆମ ଚ୍ୟାନେଲ ଲାଇକ୍ ସବସ୍କ୍ରାଇବ ସେୟାର କମେଣ୍ଟ ଭରି ଦିଅ କଣ ରେ ଜୟ ଜଗନ୍ନାଥ।